risk, stress, တာဝန် မဆောင် ဘူး၊ တာဝန် ယူတယ်။ အဲ့လို လူမျိုးဖြစ်တယ်ဆိုတာ ကျွန်တော် မြင်ရတယ်နော်။ And master's personality, judging by himself, appearance harsh and illogical, and 'cause he could keep his vow faithfully without ruin. မပျက်မစီးနဲ့ သူက ကောင်းကောင်းနဲ့ ဆင်ခြင်တုံတရားနဲ့ သူနဲ့ သိမ်းထားတယ်။ Here, non-profiting business and work of ဘဝတက်တာ သူက လမ်းလျှောက် လမ်းလျှောက်နေခြင်း ဒီ အသက်ရှင်နေခြင်းဖြစ်တယ်တဲ့။ Making enemies to God, ဘုရားသခင်ကို သူက ရန်သူတွေနဲ့ သူက အမြင် အဲ့လို အမြင်ရှိသွားတယ်နော်။ ဘုရားသခင်ကို တော်လှန်တဲ့အရာ အဲ့လိုဖြစ်သွားတယ်။ ကျွန်တော်သက်တာမှာ ကိုက ဒီအရည်အချင်းနဲ့ကိုရှိတယ်။ ဒါကို အမြဲတမ်းကိုက ထိန်းသိမ်း ထိန်းသိမ်းတဲ့ဘက်က အသက်ရှင်နေဆိုတဲ့သဘောက ဘုရားသခင်ကို တော်လှန်တာပါ။ ဘုရားသခင်နဲ့ ခင်ဗျာ ရန်သူဖွဲ့တဲ့သဘောဖြစ်တယ်ဆိုတော့ ကျွန်တော်မြင်ရတယ်။ အဲ့တော့ struggle for kingdom value, kingdom citizenship အဲ့ဒါကို ကျွန်တော်မြင်ရတယ်။ Rejecting the rule of God, ဘုရားပေးထားတဲ့ gift ကို မပျက်မစီးနဲ့ ထိန်းသိမ်းနေခြင်း၊ ဘုရားသခင်အုပ်ချုပ်တယ်ဆိုတဲ့ ဒီဘုရားသခင်ရဲ့နိုင်ငံတော် ဖျက်ဆီးနေခြင်း၊ အဲ့ဒါကို တော်လှန်နေခြင်း၊ အဲ့ဒါကို ဘုရားလက်မခံခြင်း၊ ပယ်ချခြင်းသာဖြစ်တယ်။ အဲ့ဒီမှာ making death to the rule of the kingdom of God, ဘုရားသခင်ရဲ့ ဒီကမ္ဘာကို သူကအုပ်ချုပ်တယ်ဆိုတဲ့ အသက်ရှင်တဲ့ဘုရားရဲ့ ဒီအသက်ရှင်တဲ့ ဒီဘုရားသခင်နိုင်ငံတော် အုပ်ချုပ်ရေးယန္တရားကို အသေ ခင်ဗျားရဲ့အသက်ရှင်မှုကြောင့် ဒီဟာ bias အဲ့လိုဖြစ်တဲ့သဘောမှာ ဆောင်တယ်။ အဲ့တော့ ကျွန်တော် ခရစ်ယာန်တွေက ကျွန်တော် ခရစ်ယာန် ကျွန်တော်က ဘုရားသခင်ရဲ့နိုင်ငံတော် တည်မြဲဖို့အတွက်၊ ဘုရားသခင်ရဲ့နိုင်ငံတော် အမြဲတမ်းအသက်ရှင်ဖို့အတွက် ကျွန်တော်တို့ကို struggle လုပ်ဖို့၊ raise လုပ်ဖို့ ကျွန်တော်တို့ကို အများကြီးရောက်ဖို့ ကျွန်တော်တို့ကို ခေါ်တဲ့ဘုရားဖြစ်တယ်။ အဲ့တော့ ကျွန်တော်တို့က ဒီခေါ်တော်မူခြင်း ဒီ challenge ကို ကျွန်တော်တို့က ခံယူပြီးတော့ အသက်ရှင်ဖို့ဖြစ်တယ်။ ဒီ အဲ့ဒီက ဒီလိုပြောတာ ဒါတော့ အဲ့ဒီ ကျွန်တော်တော့ မဿဲ လဲကလည်း မဿဲ လဲက ဟောနာတဲ့ Karai Kasang a hku hkang ai mungdan gaw anhte jawm struggle galaw ga, Karai Kasang a hku lu ga, i, Karai Kasang a hku hkang ai lam, Karai Kasang a mungdan gaw anhte hpe up nga u ga, anhte hpe jaw da ai chyeju hpe anhte law law amyat i galaw ga, ngu ai, i, ndai Bible study hpe, kachyi mi gaw ta lam gaw shang ai ga, anhte chye na hku, chye na hku, ra na re ngu na rai, i, dai hku gaw tsun ai hku rai nga. Dai gaw, anhte bai video hta na reflection ni mung jawm jaw hkat di ga, yawng hpe Karai Kasang shaman ya, ya hkying kawng ti, e ba de. Amen.